Guys, welcome to our new vlogs. ତ ଏଇଟା ଆମର ଆର୍ ଗୁଟେ ଭ୍ଲଗ୍, ଯେନ୍ତିକି ଆମେ ଏଇଟା ଭ୍ଲଗ୍ ଟାଇପ୍‌ର ବି, ଭ୍ଲଗ୍ ବି ତୁମେ ଭାବି ପାର କି ଗୁଟେ ସିକ୍ରେଟ୍ ଟାଇପ୍‌ର ବି ଭାବି ପାର। ତ ଆମେ ଆଜି ଗୁଟେ ଆସିଛୁଁ ଗୁଟେ ଖଜାନା ନୁରି, ବୋଲେ ଆମର ଗାଁନୁ ନିହାତି ବି 60 କିଲୋମିଟର ଦୂରେ ଗୁଟେ ଜଙ୍ଗଲ ଟାଇପ୍‌ର ଅଛେ। ଡୁଙ୍ଗରି ନା କହିଦେ। ସେ ଡୁଙ୍ଗରି ନାଁ ହଉଛେ ସଲିଆ ଡୁଙ୍ଗରି। ସେ ଡୁଙ୍ଗରିରେ ସୁନା ବାହାରିସି ବୋଲି ଲୋକ୍ କହେସନ୍ ଯେ ସେନା ଶୁନିଥିନୁ ଆମେ। ଆଗର୍ ବୁଢ଼ା ବୁଢ଼ୀ ମାନେ କହୁଛନ୍ ସଲିଆ ଡୁଙ୍ଗରି ଥି ଖୁବ୍ ଖଜାନା ପୁରା ଅଛେ। ଆମେ ଇଆଛେନ୍ ଚେକ୍ କରି ଯିମୁ। ବାବୁ ବଣ୍ଟି, କହିଦେ କାଣା କାଣା ଅଛି। ଯଦି ଭିଡିଓ ତମକେ ଭଲ୍ ଲାଗବା, ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆରୁ କାଣା କାଣା ଅଛି କରିଦେଇଥିବ। ତ ଆମେ ଡୁଙ୍ଗରକେ ପଲେଇ ଆସ୍ନୁ, ଦେଖି ପାରୁଥିବେ କେତେ ବଡ଼ ଡୁଙ୍ଗର। ତ ଯିମା। ଏ ଲୋକେସନ ଟ୍ରାକ୍ ହେଲା ନା ଜି। ତ ଆମେ ସେ ଯେ ଡୁଙ୍ଗରକେ ଯିମା, ସଲିଆ ଡୁଙ୍ଗରିକେ ଚଢ଼ମା। ଏଟା ଉପରେ ଅଛି ଦେଖୁଛ ତ, ଯିମା ଚାଲ। ହ୍ୟାଲୋ ଗାଇସ୍, ଆସ, ଆସ। ଗାଇସ୍, ଦେଖବାକେ ପଡ଼, ଇନେ ଦେଖ, କେନ୍ତା ଜାଗା ଅଛି ସିନ୍। ଅଛି, ଦେଖେ, ଖାଲ ଖୁଲି ଦେଖେଇ ଦିଅ ଏଇଟା। ଖାଲ ମାନେ, ଏଇଟା କୁଡ଼ି କୁଡ଼ି କରି ନେଇ ଗଲେ ନା। ଇନେ ସୁନା ଥିଲା, ଖାଲ କୁଡ଼ିଥିଲେ। ଏଇଟା ନେଇ ଗଲେ ନା, ଖୁବ୍ ଖାଲ ନା ଅଛେ। ବୁଢ଼ା ବୁଢ଼ୀ ସତ୍ କହୁଥିଲେ। A few moments later. ତ ଗାଇସ୍, ଆମେ ସେ ଡୁଙ୍ଗରର ପୁରା ଗୁଫା ଟାଇପ୍‌ର ଜାଗା ପଲେଇ ନା, ପୁରା କେନ୍ ଜଙ୍ଗଲ ଦେଖୁଛ, ପୁରା କେନ୍ ଜଙ୍ଗଲ ଜଙ୍ଗଲ ଟାଇପ୍‌ର। ତ ଇହାଦେ ସେ ଗୁଫା ଭିତରେ ଢୁକମା, ଚାଲ ଆସ, ମଜା ଲାଗବା। ତ ପାରୁଛ, ଆମେ କେତେ ଜଙ୍ଗଲ ଭିତରେ ପଲେଇ ଆସୁନା। ଚલો, ଚલો, ଆଗକେ ଯିମା, ଆଗକେ ଯିମା, ଆସ। ତ ଗାଇସ୍, ଦେଖବାକେ ପଡୁଛେ ଯେ କି ଇନେ ଗୁଟେ ଫ୍ଲାଟ ଜାଗା ବାଗି ଗୁଟେ ଅଛେ। ବସ, ଆମର ଟିମ୍ ବାଲା ଏଟା ହରିୟାନୀ ଗୁରୁ ବସବେ ନା ଅଛନ୍। ଦେଖୁଛ ତ କେନ୍ତା ହରିୟାନୀ ଗୁରୁ ପୁରା। ସୁନା ଲାଗି ହେତେ ବହୁତ ହରିୟାନ ଲାଗଲା ନା ଆମେ। ସୁନା ଲୋକ୍ ସତ୍ କହୁଛନ୍ କି ଠକୁଛନ୍, କାହିଁ ଜାନବା। ଟିକେ ଚାଲ ନୁରମା ଭିତରେ ସୁନା। ଟିକେ ଆମେ ଟିକେ ରେଷ୍ଟ ନଉଛୁ। ପାଏନ୍ ପୁନା ଅଛି କେଁ ଟିକେ? ଟିକେ ବସୁ। 1 hour later. ତ ଗାଇସ୍, ଟାଇମ୍ ହେଇଗଲା କେତେ ବଜଲା? 6, 6:30। ଚାଲ, ଚାଲ, ଆମେ ଯାଉଛୁଁ। ଉଠ ରେ, କେତେ ବସ ବାବୁ ମା। ତ ଗାଇସ୍, ଆମେ ଦେଖି ପାରୁଥିବ ପୁରା ବହୁତ ଉପରକେ ଆସୁନ୍ ନା, ପୁରା ସାଏଁ ସାଏଁ ହେଇଗଲୁ ନା। ତ ଆର୍ ପୁରା 1 କି 2 କିଲୋମିଟର ଉପରେ ଚଢ଼ବାର ଅଛି। ତାହେଲେ ଦେଖି ପାରୁଥିବ ନଜାରା ପୁରା। ଚାଲ, ଆଗକେ ତୁମକୁ ଦେଖାମା, ଆସ। ହାଲତ ପୁରା ବେଣ୍ଡ ହେଇଗଲା ନା, କହବାକେ ପଡ଼ଲେ। ପାଏନ୍ ବୁତଲେ ଥିଲା, ବୁତଲେ ବି ଆର୍ ନି ନା, ଟିକେ ଟିକେ ଅଛି। ଗାଇସ୍, ଟିକେ ସତର୍କରେ ଆସ। ନଜାରା ମାନେ ତ ଗାଇସ୍, ଦେଖି ପାରୁଥିବ, ଆସ। ଭାଇ, ଭାଇ, ଭାଇ। ଦେଖ, ଦେଖ, ଦେଖ। ଏ ଦେଖ, କଟା ଲାଗିଛେ। କଟା ଲାଗିଛେ। କଟା ଲାଗିଗଲା ଆମର। ବୁର କଟା ରକତ ବାହାରି ଗଲା, ଦେଖୁଛ ତ। କେତେ ତମର ଲାଗି କେତେ ରିସ୍କ କରୁଛୁ ଆମେ, ଚାଲ ଆସ। A few minutes later. ଦେଖି ପାରୁଥିବ କେତେ ଆର ଉପରେ ଅଛେ ତେଲ। ତ ଇଆଡ଼େ ଯିବାର ଲାଗି ଆମକୁ ରାତ ବି ହେଇଯିବା ଏନ୍ତା ଲାଗୁଛେ। ଚାଲ ଯିମା, ଆସ। ବେଲ ପୁରା ଦେଖ, ବେଲ ମଜା ଅଛି। ବେଲ ଏମିତି ପଡ଼ିମି ରେ ବହି। ଏଇଟା କାଁ କରିମି ଏଇଟା? ଧର ତା, ଏଟା ମେହନତ କର ଗୁଟେ। ଏଠି ଖୋଲ। ଏଠି ପଡ଼ିମି ତ ଭଲ ସେଟିଂ କରତା ହେଇଛୁ, ଏଟା ପଡ଼ିମି। No, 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 no. ତ ଗାଇସ୍, ଦେଖୁଥିବେ, ଇ ପାହାଡ଼ ଟିକେ ସତର୍କରେ ଚାଲବେ। ଆର ଉପରେ ଯିବା, ଆସ। ଆମର ପାର୍ଟି ଗୁଟେ ଏଇଠି ତ ଏଇଠି ପଲା ନା। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. ପୁରା କେନ୍ତା ବହୁତ ଉପରେ ଚଢ଼ୁନୁ ଆମେ। ଖୁଜୁଛି ଜାଦା। ପୁରା ଦେହ ମୁଣ୍ଡ ବି ସାର୍ଟ ସୁଟି ଭିଜି ଗଲା ସବୁ, ଦେଖୁଛ ତ। ଚଢ଼ି ଚଢ଼ି ଉପରକେ ଆସ, ଆର ଆସ। A few moments later. ଦେଖି ପାରୁଥିବେ ଆମେ କେତେ ଉପରେ ଚଢ଼ି ଆସୁନୁ ନା, ସାର୍ଟ ସୁଟି ପୁରା ଭିଜି ଗଲାନ ଗହଦ ଗହଦ କରି। ଦିବାନା ହିତି ବି ପଡ଼ିଥିଲା, କେନ୍ତା ଖଣିଆ ଖୁଣି କରି ହେତେ ଦୂର ଆସୁନୁ ନା, ପୁରା କହ ବହୁତ ଉପରେ ଆସୁନୁ ନା, ଫିର୍ ବି ଚାଲ। ଆର୍ ଟିକେ ଆର୍ ଉପରେ ଯିମା। ଚାଲ, ସେ ପାଖେ ପାଖେ ପଲେଇ ଆସୁନ ନା, ଦେଖାମୁ ତମକେ, ହେଥିଲାଗି ଏକା ଆଇଛୁ। ସୁନା ମିଲବାର ସମ୍ଭାବନା ଅଛେ। ଚାଲ, ପାଖେ ପାଖେ ଆସ। ସେଟା କାଣା ବୋଲୁଥିଲି? ଟ୍ରେକ୍ ହେଲା ନା। ଟ୍ରେକ୍ ହେଲା ନା ବୋଲେ, ଚାଲ। ଚାଲ ଆସ, ସୁନା ମିଲବାର ଚାନ୍ସ ଅଛେ, ଆସ। ଏ, ମୁଇଁ ଆଗ ଯାଇ ମୁଇଁ ଇଟା ପଡୁଛେଁ। ଏ, ତ ଗାଇସ୍, ଦେଖି ପାରୁଥିବେ ଆମେ ପୁରା କେତେ ଜଙ୍ଗଲ ତକ ଆସୁନ୍ ନା, ତ ଆର୍ ଆଗକେ ଯିମା, ଆସ। ଗହରି ଯାଉଛେ ଦେଖ ପୁରା। ତ ଗାଇସ୍ ଦେଖ, ତମର ଲାଗି ଏନ୍ତା ଝାଲ ମସନା ବି କୁରେଇ ଯାଉଛେ, ଭିଜି ଗଲା ନା କେନ୍ତା ହାତ। ମୋର୍ ସାର୍ଟ କେତେ ଭିଜି ଗଲା ନା। A few moments later. Guys, ଦେଖି ପାରୁଥିବ, ଫେର୍ କେ ଚଢୁଛୁ। ତ ଗାଇସ୍, ସେ ଆମର ମ୍ୟାପ୍‌ର ଲୋକେସନ୍‌ରେ ସେ ଜାଗାଟା ଟିକେ ଇହାଦେ ଆମେ ପହଞ୍ଚିଛୁ ସେ ଜାଗାକେ। ସେ ଜାଗାରେ ଟିକେ ସେ ଲୋକେସନ୍ ଦେଖେଇଛେ, ସେ ସୁନାଟେ ବାହାରବା ଯେନ୍ତା ଜାଗାଟେ, ଏ ଜାଗାତେ ସୁନାର ଦେଖେଇଛେ। ଚାଲ ନୁର୍ମା କେନ୍ ଜାଗାତେ ଅଛେ, ଚାଲ। ସେ ଜାଗାରେ ଟିକେ ନୁରବାକେ ପଡ଼ବା। ମ୍ୟାପ୍‌ରେ ଇନେ କେନେ ବତଉଥିଲା। ଇନେ କେନେ ବତଉଛେ। ଟିକେ ନୁର, ପୁରା ନୁର, ଭଲସେ ନୁର ହେତ୍କି। ନୁରବାକେ ପଡ଼ବା। ଇନେ କେନେ କୁଡ଼ି ଦେଖୁନ୍, କୁଡ଼ି ଦେଖୁନ୍, କୁଡ଼ି ଦେଖୁନ୍, କୁଡ଼ି ଦେଖୁନ୍। ଇନେ କୁଡ଼ି, ଇନେ କୁଡ଼ି ଦେଖୁନ୍। A few minutes later. ଟ୍ରେକ୍‌ରେ କେନେ ଇନେ ଲୋକେସନ୍ ବତଉଛେ ଯେ କି ଇନେ ସୁନା ଅଛେ, ଯେ କି ମୁଇଁ ଇନେ ନୁରୁଛେଁ, ଦେଖମା ସୁନା ମିଲବା କି ନି ମିଲେ ଯେ ଇନେ। ତ ଗାଇସ୍, ଦେଖି ପାରୁଥିବ, ସେ ଜାଗାକେ ମୁଇଁ ପହଞ୍ଚି ଯାଇଛେଁ। ମେନ୍ ଅସ୍ତ୍ର ଗୁଟେ ବି ଧରିକରି ଯାଇଛେଁ। ସେଠାନେ ପାବଲେ ମୁଇଁ। क्या बोला तूने? ମୁଇଁ ପତଲା କ୍ୟାମେରାମ୍ୟାନ୍‌କେ ଦେମି ଆରେ ମୁଇଁ ନା। वाह, क्या सीन है, वाह, क्या सीन है! ଇ ଜାଗାତେ ସୁନା ପାଇବା ଭଲିଆ ଲାଗୁଛେ। ତ ନୁରୁଛୁଁ, ସୁନାଟେ ମିଲବା ଏନ୍ତା ଚାନ୍ସ ଅଛେ। ଦେଖୁଁ ଆଗକେ। ବହୁତ ନୁରଲା ବାଦ ବି ନି ମିଲଲା ସେ ସୁନା। ପୁରା ପାଗଲ ଲାଗିଗଲା, ସୁନା ମିଲଲାନି। ତ ଇହାଦେ ସଭେ ମିଶିକିରି ଟ୍ରାଏଲ୍ କରି ଦେଖୁଁ ନୁରବାରଟା, ସଭେ ମିଶିକିରି ନୁରି ଦେଖୁଁ କେଁ, ବେଲ୍ ମିଲି ଯାଉଛେ। ତ ସଭେ ମିଶିକିରି ନୁରୁ ହେ। 1 hour later. ସଭେ କେ ନୁରି ଦେଖମା ଚାଲ, ସଭେ ନୁରି ଦେଖମା ଚାଲ। ଚିକଲା, ଚିକଲା, ବୋହରା, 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 ବୋହରା। ବୋହରା, ବୋହରା। ମୋର ହାତ ସମ୍ଭାଳ। ବୋହରା, ହାତ ବି ଧୁବାନି ରେ। ଏ ଧର, ଅସ୍ତ୍ର ବୋହରା। ହାତ ବି ଧୁବାନି, ବୋହରା, ବୋହରା। ବାଡ଼ି ଗୁଟେ ବି ଆନଛେ ସେ, ହେ। ମୋର ହାତ ଲଟକିଛେ ରେ। ମୋର ହାତ ଲଟକିଛେ ରେ, ଘିଚ ରେ। ଏ ଲଟକିଛେ, ଘିଚ ରେ, ଘିଚ, ଘିଚ ରେ, ଘିଚ ରେ, ଘିଚ। ଏ ହଟା, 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 ହଟା। ଦିଶଲା, କାଣା ଗୁଟେ ଦିଶଲା। ଦିଶଲା ଏନ୍ତା ଲାଗୁଛେ। ଏ ରେ, ହେଟା, ହେଟା, ହେଟା। ଦିଶଲା ଏନ୍ତା ଲାଗୁଛେ, ଘିଚ, ଘିଚ, ଘିଚ। ଏ, ଘିଚ ରେ, ଘିଚ, ଘିଚ। ଫେର୍ ପଲେଇ ଯାଇ, ତରକେ ପଲେଇ ଯାଇ। ସୁନା, ସୁନା। ଆଜି ଗାଇସ୍ ସୁନା ମିଲଲା ବୋଲେ ପାର୍ଟି କରମୁ ଗାଇସ୍, ଇଏ। ତ ଗାଇସ୍ ମିଲିଗଲା ସୁନା, ଇଏ। ସୁନା ମିଲିଗଲା ଗୁଟେ, ଦେଖ। ପହଲା ସୁନାଟେ ପେନୁ, ଇଏ। ଗୁଟେ ମିଲଛେ ସୁନା, ଆରୁ ବାକି ଅଛେ ତାର ସୁନା। ଆରୁ ନୁ ସୁନା ମିଲିଛେ। ପେଟିଏମ୍ ଗୁଟେ। A few moments later. ଇହାଦେ ଆର୍ ଗୁଟେ ଜାଗା ଆମେ ପହଞ୍ଚିଛୁଁ। ଦେଖି ପାରୁଥିବେ ଦିଶା। ଦିଶା ମିଲଲା କେଁ? क्या बोला तूने? ଚାଲ। ଟ୍ରେକ୍ ଇଆଡ଼େ ବତୁଛେ ଜି ଇଟା। ଟ୍ରେକ୍‌ର ଟିକେ ଇଆଡ଼େ ବତୁଛେ ଟ୍ରେକ୍। ତ ଯିମା ଚାଲ, ଚାଲ ଆସ। ଏ ଚାଲ ରେ। ଗୁଟେ ମିଲଲା। କ୍ୟାମେରାମ୍ୟାନ୍, ଦେଖ, ଆଗର ଜମାନାର କାର୍ ଗୁଟେ। ଦେଖ। ଗାଇସ୍, ଇନେ କେନେ ଆଖେ ପାଖେ ସେ ଜାଗାଟା ବତଉଛେ। ତ ଇନେ କେନେ ନୁରି ଦେଖୁନ୍, ଦେଖୁନ୍ ଇନେ କେନେ। ଟିକେ। ମିଲିଗଲା ଗୁଟେ, ଇଏ! ମିଲିଗଲା ଗୁଟେ। ଦେଖି ଆସ ରେ, ଦେଖି ଆସ ରେ। ମିଲିଗଲା ଗୁଟେ। ଇଏ! କେନ୍ତା? ଫେର୍ ଗୁଟେ ମିଲଲା, 2 ନମ୍ବର। 2 ନମ୍ବର। ଦୁଇଟା ମିଲିଗଲା। ଆଜ ଜମାନାର ସୁନା ମାନେ ସେଟା ଏତେ ପୂର୍ବ ଆଦି ମାନବ କାଣା ମାନେ ଥିସି ଜାଗା ମାନେ କହେସନ୍ ଯେ ସେମାନେ ପଥର ମାନକେ ନୁକେ ନୁକେ ଥିଲେ, ସେଟା ମାନେ ଆମେ କୁଡ଼ି କୁଡ଼ି ପେଇଛୁଁ। ତ ହେ ଜାଗାତେ ମିଲବାର ସମ୍ଭାବନା ଅଛି। ତ ଆର୍ ନୁର୍ମା, ଚାଲ ଆସ, ଆର୍ ମିଲିପାରେ। ଚାଲ, ଆସ ଭାଇ, ପାର୍ଟି, ପାର୍ଟି, ଆଜି ପାର୍ଟି। Bing bing bo, tin सस्ते नशे, तार चिपक गई छाती से। बम सी बम सी बम बिंग बिंग बो, टिन सस्ते नशे, टिन तार है ढीली, कौन कसे, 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 कौन कसे। ट्रेन की बत्तियां बुझा के बस ट्रिप लैण दो। ए लूप में ट्यून बजा के थोड़ा हिट होण दो। दुनिया दी परवाह कदे नी करीदा, खुश होके जीना ना कि सड़ मरीदा। ए चस्का। कहते हैं इसको जी। ହ୍ୟାଲୋ ଗାଇସ୍, ତ ଆମେ ନୁରବାରଟା ସମ୍ପୂର୍ଣ୍ଣ ହେଲା, ଆର୍ ଆମେ ଫାଇନାଲି ବେଟକୁଇନ୍ର ସୁନା ପେଇଛୁଁ, ଆଗର ଜମାନାର ସୁନା। ତ ବହୁତ ଖୁସି ଲାଗୁଛେ। ଇହାଦେ ତାର KTM, କାଣା ଘିନବୁ ରେ? ଇ କାର୍ ଘିନବା, ମୁଇଁ KTM। ମୁଇଁ ଥାର୍। ଥାର୍ ଘିନବା, ଥାର୍। ଇ ତ ଏରୋପ୍ଲେନ୍। ଗାଇସ୍, ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍ କର, ସେୟାର କରବ, କମେଣ୍ଟ କରବ, ଆର୍ କାଣା ଅଛି ଯଦି କରିଦେଇଥିବ ଆମର ମେନ୍ ଡାୟଲଗ ଜାଣ କର। ବାକି ରଫା ବି ଏର୍ ଚାଷି ଦିଅ କି କପାବରା ବି ଧରି ଦେଇଥ କି ପୁଟ୍ ବି ହେଇଥାଉ। ଜାଣ ବି ତ ହେଇଥାଉ। ତ ଗାଇସ୍, ଚାଷି ଦେଇଥ ଲାଇକ୍।